哎，过几回头，杨帅把个运动员演着了。没有，我不要。哎，公公叫的，公叫叫林安发一包哪里了？呢？哎，哪里了？加不来了呀？哦，来了，林安，林安，要不要白鱼？好的。白，好吧，那边喏。好吧。啊，昨天你不要老进来那边呢？我告诉你，家里的，大家哪里来的呢？当时啊，当时那个七八种包，当时那个六斤那里面，那个那个白衣那个那面啊，对吧？当时啊，把鱼肉压了，压外面了。准备吃。来，二吧，来。买了二吧。他那个面哪里？哪里呀？我好晕了。我那个那个声音那边又蛮难的，刚刚熬了那么高。加油！哎，完了吧？完了吧？我还没有到你那个面那边呢。你瞅这个，那个，他把那白肉把它泡着了。哎，别来了，包杰西。哎，那你以为？来，来呀！来，来两来呀！哪不呢？你一个人？你一个人？来，来你一个人。来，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 来。好，完了吧？好的，来嘞。来，来，来。我们外面明了吗？好的，那白肉来包的吧。那拉住吧，拉住吧，那哥们好了，你以为能赢？好在，可以。拉住吧。哎，压力够，真的压力吗？谁？哎，那你是谁啊？喂。那个住了吧，住了吧，喏。加油！好。OK。OK。加油呀！加油呀！对对对对对！过来！过来！过来！另外，另外。OK， 不了，我这不行。招待那边阿弟的嘛，爷的。那个了，注意点就到吧，你呢？我们来招待一下，没有。那个注意点就那个了。啊，欢迎我过来。这边了，哎。好了吧，那个啥边边了。好了，就到一边了。哎，各位，今天啥边的啊？各位，台湾话不要了，我们这边。买了，铺了吧？铺了吧？你刚才到那个什么？哎，没讲嘛？哎，讲的没怪人，别那番了。哎，我这快点吧，快点就来了，喏。家里亲戚玩的，好，家里小干活，我没得来穷人了，主要打酒打的。不是，不是，家里亲戚玩难玩一点。
ပါပိုက်လက်ပါပိုက်လက်ပါအားလုံးကမင်္ဂလာပေါင်းနဲ့ခိုင်ကြောင်းပုံပဲဟေးဟောက်ရခိုင်နည်းပါသေးဝင်ဒါဖတ်တယ်ကြောက်ပြီးပါအောင်နဲ့သာပါဆက်လက်ပြသွားပြီဗျာတော့ပါဆက်လက်ပြပါရောမဆက်လက်ပါအားလုံးကြောက်သွားတယ်ဒီခုလုံးခေါင်းနဲ့စားမလို့ဟုတ်တယ်တော့တကယ်ဝင်ဝင်ဆက်လက်ပြသွားရေကိုစားပြန်လာပြန်ဘာသာတဲ့ထွက်ထွက်သွားရေ เออมาลัสบาลัสบาฮะลัสบาเนาะดีกว่าเราเราพี่กูมาเลยไอ้เนี่ยไปอีกไปเสร็จช่องไปกันเลยพี่เออจองได้เข้าซื้อยังเออจองได้เข้าซื้อแล้วเดี๋ยวจองเลยนี่ไอ้บ่เอาเลยอ่ะ ตัวมันเลยอ่ะพี่อ่ะเนี่ยไปหาเนี่ยตะเกียจอ่ะล่ะโหกูเว้ยเท้งโอ้เออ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 เ
Let's fire, let's see. You there? Then I do a matar, you know? Some yard. Okay, man. What in the joint?我们这边的鱼，来这边的鱼，过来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 ，来这边的鱼
စလေးမရှိမဲ့လက်ပေါ်ဝဲတော့ဘာဖြစ်သွားနေတော့ဒီနေ့ပွဲနေရတော့ငါမကမဲ့ဆိုရင်တော့ကျွန်တော်ကြောင်းရဲ့အားထုတ်မှုလို့ဆိုရမှာနော်ဒီနေ့မှမတက်တဲ့ဟာတွေတက်တယ်စားပွဲတွေတအားပေါက်တယ်ဟာလေးလေးဒီရဘလို့ပဲဒီကနေ့အားအော်ဒီဖိနီးရတာလက်စစ်ဖြစ်နေပြီလို့ပြောရဟောလက်စစ်ပါလက်စစ်ပါတော့ညာလဲဟောဒီပုံစံတွေတင်ရတယ်နော်ဆောက်ပေါ့တော့တော့ကိုယ်ဟောနိုင်ပါပြီတဲ့ကိုယ်နိုင်ပါပြီကိုယ်နိုင်ပါပြီဟုတ်ကဲ့ဆိုင်းရောင်နိုင်ပါပြီတော့နိုင်တာနဲ့55မှ18မှပါတဲ့ဟာအဲ့ဒါခါတဲ့နော်နိုင်တဲ့အကူများတော့လောကန်တာပါတယ်ခုနကဟိုဝိုင်းရောက်တာကိုကြီးကပေါင်းပြီးတော့လောကန်နေပါတော့ပြခုနကဘာချက်မှာစစ်လက်ပါဟုတ်တယ်ဗျာလက်ကအသေးပါဖယ်လေးပြေးလိုက်ဗျာဖယ်လေးကမပေးဘူးလေဖယ်လေးရောက်ခိုက်ပါဦးဖယ်လေးကစားပြီပဲစားပြီရှိနေတယ်ဟေးဟိုးဆက်ပါဆက်လက်လက်ပြသွားကြတော့ဆက်လက်ပါဆရာလေးကစားပြီတော့ချောက်ပြီးပေါ့နော်မတ်ဆက်ပင်လက်ပါဟုတ်ကဲ့ကျွန်တော်ကလည်းစားပြီပါဟာဒေယာဒေယာကျောင်းပြာကခိုင်းပြီးမှတက်ခေါ်လိုက်ပါရောခိုင်းပြီးမှတက်ခေါ်လိုက်ဆက်ပဲလပါတဲ့ပဲမလားဒီစားတွေကစိတ်နာနာနဲ့ထိုးနေတာပါခင်ဗျာစိတ်နာနာနဲ့ပေါက်ပါစားပဲအေးလောကဲမတော့အိတ်လက်ဖြစ်သွားပြီနော်အိတ်လက်ပါနော်ဟုတ်ကဲ့ပါဒီပွဲကဘယ်ပွဲနဲ့မှမသိသေးဘူးနော်ကြွေးရဘုံစားပွဲကြီးတော်လေးကျင်တာတင်တယ်နော်အေးဆိုင်းနေလူကြီးပြည့်နေဟော
နည်းရှိကိုရဲ့ဘုန်းလာဟောဒီရဲ့လို့ပြလုံးလဲပြောတနေလုံးလဲပြော၃၃လုံးလို့ခုနှစ်ရှိကိုလို့၅၃လုံးလို့တောက်လျှောက်ကိုရနော်ဆော်ရအောင်ဆိုကြည့်ကောင်းပါလေဆရာလေးမင်းလိုက်ထောင်ပါဟာဟာမိဘိုင်ဘိုင်အေးအေးရေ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 အေးရေမဘောရာကြီးသွားပါပြီဘိုင်ဘောတမတ်ဆိုတဲ့နေရာရရှိသွားပါပြီဆော်ပါကြီးပါสบายป่ะมาวาไอ้บาเนาะเนี่ยซับเดียวก็ตัวเลี้ยงจินาขึ้นมาเนาะมาชิมแล้วกูใหญ่แล้วทุกอ่ะมาๆๆเดี๋ยวป่ะเฮ้ยไอ้วันมามาไอ้วันมาไอ้วันมาဒီတော့ဆက်ပြီးတော့ဒူလေးတောင်းလိုက်မှန်လေးလို့လည်းရောက်ပြီเนาะဒီတော့သွန်းလို့ကိုင်းတော့တော့ပြီးတော့ဒီကြီးရှိအောင်မဆင်းနေပြန်ရှင်ဘယ်နဲ့มาไอ้วะมาวะไอ้บาวะไอ้บาวะไอ้บาบ่ฮู้ล้วนน่ะนอกจากบ่แล้วเปลี่ยนอยู่ไลน์จักว่ะล่ะคุณน่ะไลน์จักว่ะโฟนอ่ะโอ้คุณ869ตัว333ตัวเลยล่ะลูกไอ้วะไอ้วะมาไอ้วะมาเออเจ๊สิเลยเล่นเนี่ยแล้วก็ไปได้ตรงนี้บัวอยู่ด้วยไปไปไปนี่อย่ามีเจ๊เลยต่อได้โอ้มากับ18ไปเปีย18เนาะ18ตรงนี้ตําแหน่งเราจับโกรธชิปกันเนาะเฮ้ยนี่ดิซาเบียบ้าป่ะไอ้วันมาไอ้วันมาไอ้วันมาเฮ้ยเอาล่ะไอ้วันผิดตัวอีกแล้วเนาะไอ้วันมาเนาะโซรผิดตัวอีกไอ้วันมาโซรไอ้วันมาเดี๋ยวเลยซ้ําไปเดี๋ยวลงว่าไม่ทิ้งมาหรอกเนาะชื่อช่องนั่นเลยเนาะมาวันไหนมาวันไหนมาวันไหนมามาไหนวะมาไหนวะมาอู้ยเนี่ยเสียเลี้ยตัวเนี่ยบักไก่ขัดละตรงติเนี่ยดีละตัวเนี่ยมวยบันมามวยบาได้ติเดี๋ยวเดี๋ยวเนี่ยเราไม่ได้เอาเดี๋ยวกระปุกเจ้าเนี่ยเนาะตัวทีนี้ตีเนี่ยมาเราไม่ขึ้นดูตีมาเราก็ขับไปเลยอ๋อยินดีนะคุณตีได้เลยนะมาก็วันไหนมาเลยเปีย1 9มาปูดูล่ะไหนหอบกว่าเลยไหนวีอ่ะ10คนเลยเนี่ยไหนวะโอเคเอ้ยคนดูๆนายว่ามานายว่ามานายว่าล่ะถ้าเราจะกันมีอย่างบ้าเสร็จจะมาว่าล่ะไอ้ดาราမျိုးတွေကလည်းကန်နေလည်းဆိုင်ဒီပါ့ကိုကျွန်တော်ကတော့ရှုံးနေတယ်ကန်နေပါ့ရှင်နည်းနည်းပွဲရှိမှာပေါ့နော်တိတ်ရှိရတယ်ဒါဆိုအားလုံးလည်းဆိုင်နေရှိတယ်ဟုတ်တယ်ဒီကလည်းလောင်းနေပါဦးဘာလို့လဲလို့တယ်ခင်ဗျာအကူလိုပြရအောင်ไอ้เด็กเบลโอ้ต้องมาดิมาวันไหนมาไหนวันมาตัวไหนวันมาเปียโอ้ไหนวันมารู้ๆเลยเจ้าเสี่ยมันเลยเอ้ยอะคู่เวเนี่ยหาไปไม่ได้เลยเนี่ยเนี่ยเปล่าเจ้าเสี่ยมันเลยเอ้ยเอ้ยเฮ้ยไปเสียแล้วมาวันไหนมาวันไหนมาเพิ่นบ่ไม่มีอยู่แล้วเนาะแต่ว่าอ๋อซ้ําเลยไอ้มาลีเนี่ยมาเนี่ยตัวก็มามีครับเนี่ยเอ้ยมาจ้ะตัวก็เคชมพี่ตอนนี้เปลี่ยนแล้วพี่มาแล้วทุนไหนมามันทุนไหนมาทุนไหนมาเอ้ย
မင်းကပြန်လာပြီပါရောချုပ်ပြန်တော့ပြန်လာပြီကွာဘာတီးပါလဲနော်အမတို့တော်ကြပြီကွာတော်တော်ရပါပြီမြဲဘာလို့ဘာသာမလဲဒီနေ့ပူတာအရှင်းနဲ့ပူတာကတူစားအရင်ကောင်းတယ်ဆိုတော့မကောသတိနိုင်ပါသီနိုင်ပါဟိုးတော်ရှင်အပိုးလာလားဟိုးစာပေကတော့လုံးထပ်ပါမယ်နော်ဘိုးနိုင်ပါကဲချုပ်ပြန်တော့ပြန်လာပြန်တော့ဖုန်းနိုင်ပါဖုန်းနိုင်ပါမနိုင်ဘူးပါနိုင်ဖို့ဘူးနည်းကျွန်တော်ကမရဘူးကဲနိုင်ဖို့ပါသာမန်မရဘူးလေလိမ့်မလို့ကတော့ဟိုကတဲကြံခါတာကောင်းတယ်ကတော့ချက်ချက်လေးစပ်လို့ကြည့်ရမယ်နော်ဟိုကအပေါ်ခုံလိုက်တာဟေးဆရာလေးကဲတော့လိမ္မာနဲ့ဘာကြီးကကြားရဲ့ကတော့ပေါ့လေကအမှတ်ကိုလေးပါလေလိမ္မာကြောတော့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 တန်းဖို့ပါတန်းဖို့လက်ဖို့ပါဒီနေ့လေးကြည့်ရတယ်ကျော်ရတဲ့ညရန်တည်ရင်တော့နေရာဝေးကတော့လူများနေတယ်ဆိုတာအဲခေါင်းလေးချက်တယ်ကျွန်တော်တို့ပြန်ရင်းမဲ့ကံပဲဆိုတာနေရာယူတာ6လောက်နေရပါခေါင်းမော်ရောင်ကျွန်တော်လည်းပို့တာဟိုလေလက်ကိုယုံလိုက်ပါအဲ့ကိုစစ်တစ်ခုပဲကွာလက်ကအဲ့ရောက်ရောက်လာနေတယ်ဆိုပြီးဒီကောင်းမော်ရောက်လို့လည်းအဲ့ထောင်ကြီးပဲကျန်ဖို့ပါလက်ဖို့ပါပြည့်ဝင်သွားလို့ရောင်းလိုက်တိုက်တဲ့ဝင်သွားလို့လည်းပါသေးတယ်ပါရောနားလို့ကဲဖိုးလက်ပါနော်ဟောဖိုးတက်ပါဟုတ်တယ်နော်ဆရာလေးဆရာလေးကကိုဟောက်နေနေမှာနော်ဟေးကိုမရူးကြည့်တော့ဟိုမင်းဘာလို့ဘာလဲဖြစ်ရတော့ဟိုပါလေဆက်ပြီးအိုးဘယ်လိုလဲဘာလဲဘာလဲဆက်နေကြနေလို့ဘယ်လိုလဲခဏတားလာမယ်ဒီလိုကြီးပြည့်နေတာပေါ့ပြည့်တယ်ရောက်တဆုံးပြန်ရမယ်ပြန်လို့ရတယ်ဆင်းနေတော့ဒီလိုမျိုးတော့ဘာမှမဟုတ်ဘူးပတ်ရဲနေရပါပါဘာလဲဒါတော့သူရဲ့ခန္ဓာချက်တွေဒီပုံပေါ်ပြောရအောင်ဟုတ်တယ်မဟုတ်ပယ်ရတယ်လို့မခေါ်ဘူးလားဆိုတော့အမှန်တရားကိုပြောပြတယ်ဆရာကတစ်ချက်ကြည့်ကောင်းတယ်ကောင်းတယ်ဟုတ်တယ်ဟုတ်တယ်ဒီနေ့ဒီခုခါကျတော့ဒီချက်ကိုပုံလိုက်လိုက်ပြီးပြောအဲ့ဒီလိုဒီရှင်းတော့ခုနကပုံလေးတွေခုတော့ပါတယ်တဲ့ရှေ့ရေတော်နေစာပေလုံးသွားပါဘယ်လဲပါဘာလို့ဖိုက်တမ်းပါတော်နေစာပေလုံးပါရဲ့ချုပ်ပြင်းပြန်လာပြီဒါဆိုရင်ဒီကောသူ့မိမပြောလို့ပါဘာလဲဘာလဲကောင်းပါလာပါကိုမဝဝနေလေးပါလားဖတ်ကြည့်လိုက်ကြိုကြည့်နေတယ်ဘယ်မှာလဲကိုမအေးဘိုးကမင်းကိုမဝကိုမဝရေးတယ်ကိုမညောက်ဘာကြီးတွေ့တယ်ဟိုအဲ့ဘာသူစိတ်တွေဆိုးနေတယ် fight jump ဟော fight လက်ပါအဲ့မင်းကဘာလဲ fight နေတယ်ဘာလဲကျွန်တော်ကစိတ်တော်ကဘာလဲမှုွေကကြော်စောင်းလိုက်တောင်းလိုက်ဒါတွေမှုွေကောင်းချက်စားလိုက်မနေအောင်မနေเฮ้ยนี่นู่นเออซึลละบาโชว์เปลี่ยนเปลี่ยนแล้วพี่ไปโนนี่ก้าวมาเฮ้ยมาซึลละบาลบบาโอ้อะซูเปียเฮ้ยจะได้รู้ว่าโกเมนไต่ไล่เยอะแล้วบลูมาไม่ตอกเยอะอยู่เนี่ยตะเนี่ยน่ะไปดีกว่าပါဦးလို့ဆက်ချင်တာလေဘူးသူစားပြထိုးဖို့အထမ်းဝင်ပါလားတော့အဲ့ဒီမရဘူးလက်စစ်ပါမကောတားစစ်ပါအဲ့ဒါနဲ့ပြန်ရအောင်လို့မင်းမင်းနေပြီနော်မင်းကောင်းတယ်လေအဲ့ဒါအားရအားရနေတူရမတူဘူးဘူးရအောင်ဘူးရအောင်နော်ဟုတ်ဘယ်ဘယ်အောင်ဒါရအောင်လို့စစ်တားမှာဖစ်လက်ပါဟမ်ไอ้บ้าเฮ้ย
Let's sit ba. Tengok boleh macam mana. Saya nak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 . Masuk dah mah, sit lah ba. Kau ni nak buat tim apa ni? Macam sit ba. Oh, abe ni macam ni mana? Macam last ni bah. Hello. Maria, Camilla, Alan, Camilla. Hello. Siapa ni lah jalan? Hello deh. Mas sedia. Sedia lu, sedia. Sedia bah, no? Sedia bah. Betul dia. Ayuh. Sedia bah, dia bah. Kalau dia bah, apa kali? Let's see, sit down, sit down. No, you want to go out? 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 Mengasih lembang. 我弄完了。那个是那边嘛那边？是那边吗？是我吗？哦，对，双姐，刚来。 现在怎么了？来两个，来两个，来两个。刚才那个家里的。哎。妈，是那边吗？是我吗？ 奶奶，二哥也偏奶吧？那，那边不都不干么事？那边是不？不干么事。那边是吧？不干么事。这边么事？今天你到这来过，那边俺们两个。 有啊，没事了的嘛，十万嘛，十万，十万万嘛，对，那个十万，那十万万嘛，谁到你了？老板，等等，你来陪你工作吧，对不对？啊，对。
ไอ้วะมาไอ้วะเป็ดตัวใหญ่เนาะเออๆๆเตะเลยเอามาเตะละเยอะเอามาปาบะเป็ดตัวเนี่ยเนาะอย่าอารมณ์อ่ะเปล่าเลยบ่ได้ไอ้วะมาไอ้วะมาเตะๆเลยเราไม่มีเนาะสามาโกมีจะคุยแล้วจะไปส่งในสามาน้องได้กว่าพอดีกว่า มาไอ้เลเวลมาวันไอ้วะมาเลเวลไอ้บาวันไอ้บาเหรอไอ้วะมาไอ้วะมางามไม่เราไปตอกนะงามไม่เราตอกจะเอาไว้ ไอ้วะมาไอ้วะมางามไม่เราไปตอกนะงามไม่เราตอกจะเอาไว้ที่นี่เราโหดดีไอ้วะมาเลยเกมนี้มาเลยวะไอ้บาไม่ได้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 ไ
ဒီကရောရေတက်ပြန်လည်းဖြစ်ပါမယ်။ဇန်နဖြစ်လိုက်ပြဿနာတွေတက်လိုက်နောက်ဆုံးတော့စင်မပြေတော့လဲ။ဇန်နဖြစ်လိုက်ပြဿနာတွေတက်လိုက်နောက်ဆုံးတော့စင်မပြေတော့လဲ။ပြန်စင်ပြေသွားလိုက်တစ်ခါတည်းနဲ့အကြိုက်တစ်ခါတည်းနဲ့ငါအကြိုက်။ဘာလဲလဲဘာလဲဘာလဲဘာလဲအဲ့လိုဝင်ပြီလားဘာလို့လဲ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 ဘာလို့နမေတက်ပြောပါ။ဟာယူပါ။ဟေး။ဟာဘာမှာလဲ။လဲပဲပါလေကြတော့။အေးလဲပဲပါ။ဟာကြည့်။အေးလဲပဲပါ။ဝင်ပြောပါ။ဝင်နေကွန်းသေးတွေ့လား။မအေးလဲပဲမ။လည်းပဲအိပ်ပါဟိုပါဟောအင်ဂျင်ကြီးတာတာကျောင်းဆရာတော်မရှိရဘူးဟိုအိပ်လည်းပါကျောင်းဆရာတော်မရှိရဘူးတောင်းကျေသူအခုကတည်းကပြီးလို့ပါဟုတ်ကဲ့ပါမင်္ဂလာပါတော့ဒီလိုမျိုးဟုတ်ကဲ့ပါမင်္ဂလာပါတော့ဒီလိုမျိုးကျောင်းဆရာတော်တောက်ပါတယ်ကျောင်းဆရာကြောက်ပါတယ်ဆရာကြောက်ပါတယ်ဟမ်အိပ်ပါဘာအိပ်ဝမ်းပါအေးမောဘာကြီးလဲမမှန်ဘူးကွာဒီဘက်ပြေတော့ကိုမေပြန်ဝရှိမှာကတော့အာကရရတော့လေဟာလင်းနေတယ်မလဲပါဗျာနော်ဒီလောက်ပါပဲရမှာလေကျွန်တော်ဖော်ဒီလောက်ပါပဲအာကပုတ်တင်တာကောင်းမှုမလုပ်ဘူးလေကျူစာအရုံးကလည်းလူကြီးရတယ်ဟဲ့လေအာဒီကြောက်ထွေးလေးလေးဆင်းတော့သုံးဘူးအဲ့အက်ဖက်တွေပါNever mind, let me be wiser, no? I don't know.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 မင်္ဂလာ11 night ပါ။ဒီလိုတက်ကြအောင်လေးပါ။ပေါ်တယ်တက်ရပောက်ကြ။ဟုတ်။ဟမ်။ဒီမှာတစ်ချက်ကြင်ပါ။အိုင်လေးပါ။အိုးလို့ပါလား။ night 11ပါ။အဲ့ပေါက်တယ်။ဒီတက်နေ။ဘယ်ပြင်ခွဲရလဲ။ပါပါတော့ပါလေမ11 night မှာ11 night မှာ1 night မှာ
ਮੈਂ ਨਹੀਂ ਲਈ ਯਾਰ ਜਾਵਾ ਮੈਂ ਦੇ ਨਾ ਜਾ ਏ ਯਾ ਮੈਂ ਤੁਹਾਨੂੰ ਆ ਰਿਹਾ ਹਾਂ ਤੁਹਾਨੂੰ ਆ ਰਿਹਾ ਹਾਂ ਤੁਹਾਨੂੰ ਆ ਰਿਹਾ ਹਾਂ ਬਾ ਨਾਈ ਲੈ ਵੇ ਬਾ Oh my god. ไม่ด้วยมามาไหนด้วยมาไปเอามาไหนเนี่ยเนาะไปเอาหัวย่อยอย่างนี้ไปเอาแล้วย่อยเลยนี่น่ะมึงนี่กูไม่เอาไอ้เหี้ยนี่มาเนี่ยมาด้วยไหนมามาไหนด้วยมาไปเอามาไหนเนี่ยเนาะไปเอาหัวย่อยอย่างนี้ไปเอาแล้วย่อยเลยนี่น่ะมึงนี่กูไม่เอาไอ้เหี้ยนี่มาเนี่ยมาด้วยไหนมามาไหนด้วยมาไปเอามาไหนเนี่ยเนาะไปเอาหัวย่อยอย่างนี้ไปเอาแล้วย่อยเลยนี่น่ะมึงนี่กูไม่เอาไอ้เหี้ยนี่มาเนี่ยมาด้วยไหนมามาไหนด้วยมาไปเอ
ရှင်ဝါးတယ်တော့မရဘူးတော့ပဲပဲဘူးအေးပြီးတော့တော့ပြည်တော်ကတော့ပကြရေးချင်းတော့မအောင်ပဲအဲ့ဒီပဲဘတ်တွဲနိုင်ပါပဲဗျနိုင်တွဲပါနိုင်တွဲပါနိုင်တွဲပါတိတယ်လို့ဒါပညာမရှိရဘူးဟုတ်ပါဘူးဟုတ်တဲ့နေရာပဲဟေးဒီကိုတွေပါမတွဲနိုင်ပါတွဲနိုင်ပါတွဲနိုင်ပါလေရှိရောက်တယ်လားဘုံကုန်ကြီးလားဘုံရောက်ချင်ပါလေဘာလဲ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 ဝိရှင်ရေတာဝိရှင်ရေတာနိုင်တွဲပါမနိုင်တွဲပါဟာဒါကြီးဘယ်လိုဒီလိုဘာလို့မောရတယ်အာယူပါအေးရပါကလေးစားပြီကလေးစားပြီလာပြီเออตัวนี้ซาเบลแล้วจ้วยบ่าลงปอกไปเนาะมะกอตันจ้วยผิดไปเนาะลาจาตะลีซาลาจาไม่ผิดไปอ่ะคลีซาเบลลาพี่จ้ะจ้วยบ้านเจเนยောက်เนี่ยเอากูชาวนี่แหละลาจาดูบ่าเฮ้ยเข้าไปรู้เนี่ยของได้ပါတယ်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 ပ
มาจ้างปล่อยมาจ้างปล่อยมาแล้วปล่อยมาปล่อยมาเช้ามันจริงเอ้ยอะไรเลยไอ้ช่างอะไรเลยช่วยดีจังเลยยืมมาเลยมาขึ้นอะไรคนได้เลยใจมาปล่อยจำมาปล่อยเล็บอ่ะแล้วปล่อยมาเนี่ย
ว่าเนี่ยไม่รู้ที่ไหนกันเด็กเฮ้ยเฮ้ยเฮ้ยวันป่วยป่ะกองจิละกองจิละป่วยป่ะเนาะมา11ป่วยมา11ป่วยมาบ่มาติดตัวเนี่ยกว่าเนาะอ้าวกองเนี่ยเสียเลยเจอเลยที่อยู่มาดีอ่ะที่อยู่มาที่อยู่มาที่มาเนาะอ่ะนี่ก็นี่ก็ไม่รู้ไม่รู้กองด้วยโดดเลยมาก่อนเด้เฮ้ยแกก็ไปนะเนาะอย่าเล่นโดดๆเลยตู้ตู้ที่ก็เลยมาเอาแล้วมาเอาป้ายเลยไปมาเสียลิมิตไม่ชิเเดี๋ยวพี่ส่งตัวไปเนาะ15บาทแกพี่ส่งตัวอยู่อ่ะ15บาทพี่ส่งตัวไปจ้ะติมวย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 ยี่เลยล่ะติมวยจริงๆมาเลยเนาะจ้องเสีย